ແຈ້ງຄວກເລີຍ. ໂອ້ ສະບາຍດີ ແລະ ສະຫວັດດີເດີປ້າລຸງ. ໃໝ່ແລ້ວເນາະ ເວົ້າ ມາຮອດດອງແລ້ວຊິບໍ່ໃໝ່ວ່າຊະ. ປ້າ ເຂົ້າປ່າກໍສະບາຍໄດ໋ເນາະເຮີ້ຍ ເຂົ້າປ່າກໍສະບາຍໄດ໋ ເຂົ້າປ່າກໍສະບາຍເດີ. ແຈ້ງຄວກເລີຍນະ. ມາຮອດດອງເລີຍເດີບັດນີ້. ບໍ່ ຜູ້ໃດໃຫ້ພາຍກະເປົານ້ອຍໆແນວ. ເອົາ ໄດ້ ໄປໃຫ້ພາຍກະເປົານ້ອຍໆແນວ. ມາກັບສາວບຸນສາວເຢັນ ບ່າວທອງມີ ພໍ່ແມ່ພີ່ນ້ອງເອີຍເນາະ. ມື້ນີ້ ປ້າ ຜັກລາວເຮີ້ຍ ຜັກສະຫຼັດລາວນະ. ຕອນນີ້ເຮົາກະ ຄົນກຳລັງມາ. ໂອ້ ຜັກລາວບຸນ ຜັກສະຫຼັດລາວໄດ້ນະ. ເຂົ້າໄປອີກເປັນຫຍັງ? ເວີຍ ຜູ້ຮ້ອງເອົາຊອງມາໂດນ ຮ້ອງ ລຸ້ນຮ້ອງເອົາແຫຼະ. ໄປຕາມຊອກຕາມປະຕູນີ້ກວ່າຕິ. ເອົາ ຊິຖ່າຍຮູບໃຫ້ນີ້. ໂອ້ ງາມແຫຼະ ໄປແມ ໄປແມ ຖ້າຢາກຖ່າຍນະ. ໄປ ຊິຖ່າຍໃຫ້ນີ້. ມາຖ່າຍໃຫ້ແດ່ ຖ່າຍແດ່. ນີ້ເດີ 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 ຊ່ຳຂ້ອຍຈັບນີ້ເດີ. ກົດຕົວເທິງເດີ. ມັນຊິກົດໄດ້ບໍ່ ມືຂ້ອຍນີ້? ເອົາ ເຈົ້າຖືຕົວນີ້ໄວ້ຂ້ອຍ. ໄປ ທາງເຂົ້າເຮືອນເກົ່າລາວ ເຮືອນແມ່ລາວເຈົ້າ ເດີ. ໜຶ່ງ ສອງ ສາມ. ແມ່ອ້ວນກົດອັນປຸ່ມຂາວນີ້ບໍ່? ປຸ່ມຂາວເທິງອະ. ມັນຄືບໍ່ແມັບແມັບຊະ? ບໍ່ ມັນບໍ່ແມັບ. ເອົາລາຍເລີຍຊະ. ມັນບໍ່ແມັບ ຂ້ອຍນະ. ເຝົ້າກ່ອນເດີ ຜູ້ຮັບຊອງນະ ເຝົ້າກ່ອນເດີ ລໍຖ້າສາມີກ່ອນ. ຢ່າເຝົ້າຮ້ອງເດີຕິ. ຢ່າເຝົ້າຮ້ອງເດີ ຢ່າເຝົ້າຮ້ອງເດີ. ລໍຖ້າຜົວກ່ອນກວ່າເນາະ. ຢ່າເຝົ້າ ຢ່າເຝົ້າຮ້ອງເດີຕິ. ເອີ ຢ່າເຝົ້າຮ້ອງເດີ. ໂອ້ ເນາະ ພໍ່ແມ່ພີ່ນ້ອງເອີຍ. ປ້າ ປ້າ ແຈ້ງຄັກອີ່ຫຼີເຢັນ. ສະຫວ່າງເລີຍ ສະຫວ່າງແຈ້ງ ແຈ້ງຄວກເລີຍ. ຂັບຄູ່ມາ ມາເຖົ້າ ໄປ ໄປ ໄປ. ເຢັນໆ ມານີ້ດູ. ຈັບເດີ ຈັບເດີ. ເອີ ດຽວຊິຖ່າຍຕົວນີ້ໃຫ້ມັນກ່ອນ. ໄປ ພໍແລ້ວ ພໍແລ້ວເດີ ເດີ. ໜຶ່ງ ສອງ ສາມ. ເຮີ້ຍ ເອົາມາແລ້ວ ບໍ່ໄດ້ກິນຊົນ. ຍັງ ຍັງ ຍັງ. ເອົາຍ່າງໄປວັດ ຄ່ອຍຍ່າງເລາະ. ພຸ້ນ ສະບາຍດີ ຂໍສຳພາດແດ່ ຜູ້ຮັບງານນີ້ມີແຟນແລ້ວບໍ່? ໂອ້ຍເນາະ ຕ້ອງເວົ້າແບບນີ້ແຫຼະ. ເປັນເພື່ອນແລ້ວ ເປັນເພື່ອນແລ້ວ. ໂອ້ ຖິ້ມເປັນເພື່ອນເດ້ ເພື່ອນແລ້ວ ບໍ່ຕ້ອງເອົາມາ. ກຳລັງຄວັນລຳວົງມ່ວນໆ ໂອ້ຍ ເອົາ ເອົາ ຄຳຄູນນຳເພິ່ນແດ່ ຄຳຄູນເດ້ ຄຳຄູນ ຄຳຄູນ. ຈັບຕົວແນວງາມເລີຍ ຈັບຕົວແນວເຊັກ. ໂອ້ຍ ມັນແພງກວ່ານະ. ຂອບໃຈ ຂອບໃຈເນາະ. ເອົານະ ບໍ່ໄດ້ ກໍໄດ້ແລ້ວວະ. ລູກກໍໃຫຍ່ເປັນສາວແລ້ວ ເອົາ ຢ້ານລູກຜິດກຳເຮີ້ຍ. ໂອ້ຍ ຢ້ານແມ່ຜິດກຳເນາະ. ໄປ ເອົາ ໝຸນ ໝຸນ ຊົນ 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 ຊົນແກ້ວ ຊົນແກ້ວ. ເອົາ ໃຫ້ກຽດເພິ່ນ ໃຫ້ກຽດເພິ່ນເຮີ້ຍ ໃຫ້ກຽດເພິ່ນ. ເອີ ນັ້ນລະວ່າ ເອົາເຕັມຈອກໂລດ ມັນຊ້າ ມັນເວົ້າຫຼາຍ. ເອົາໃຫ້ຜູ້ຍິງເດ້ ເອົາຕາມກັນເລີຍ. ເອົາແລ້ວ ເອີ ຄື ຄື ມີຜູ້ນີ້ພໍໄດ້ ເອີ ມາ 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 ຍັງບໍ່ໄດ້ກິນ ຍັງບໍ່ໄດ້ກິນ. ຕາຍ ໂດນເດ້ ເວົ້າຫຼ້າໄດ້ນີ້ໄດ້. ສະບາຍດີ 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 ສະບາຍດີ. ເຊໂນ ໂອ້ຍ ເປົ່າເຊໂນບໍ່ນີ້ ເປົ່າເຊໂນ. ເອົາໃຫ້ເພິ່ນໜັກໆແດ່ເດີ ເປົ່າເຊໂນນີ້. ເຕັມຈອກໂລດຕິ. ອັນນີ້ເຮົາມາ ເອົາໄປໃນພຸ້ນລະເນາະ ເຊີນເລີຍ. ເຢັນ ເຢັນ. ບໍ່ແຈ້ງເນາະ ບໍ່ແຈ້ງຊ້ຳມັນທາງໜ້າ. ໄປ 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 ນັ່ງໃກ້. ນັ່ງຮົ່ມໄດ້ເຮີ້ຍ. ບໍ່ໄດ້ເປັນຄວາມເສຍໃຈພີ່ນ້ອງເອີຍ. ໂຕໃດ? ໂຕຮົ່ມໆນັ້ນ ຂ້າງໃນນະ. ໂອເຄ ເຕັມທີ່ເຕັມຮ້ອຍໄປເລີຍພີ່ນ້ອງ. ແນ່ ມັກເພງໃດ ຢາກເຕັ້ນເພງໃດ ຫຼືວ່າຂໍເພງໃດ ຂໍມາໄດ້ເລີຍພີ່ນ້ອງເອີຍ. ບໍ່ເປັນໝໍລຳແນ່ ເປັນລຳ ລຳເພິ່ນລຳ ຕຳບວກ ມາພ້ອມໆກັບບາບເວີຍ. ໂດຍ ສະບາຍດີ. ແນ່ ທັງພີ່ນ້ອງທັງໂຄກໃຫຍ່ ກິນເຫຼົ້າຮ້ອນທ້ອງເດ້. ທັງອາຈານດົນຕີເຮົາມື້ນີ້ກໍດີ ໂຕຮົ່ມໆ ເພິ່ນວ່າ ທາງເຈົ້າພາບນະ ທີ່ຈະເອີ້ນໃສ່ເອີ້ນຫາ ທີ່ເດີນທາງມາຈາກທີ່ນີ້ພີ່ນ້ອງເອີຍ ທາງຫຼັກ 8 ພຸ້ນແຫຼະ ບັນດາສະຫວັນພຸ້ນແຫຼະ ທາງທີມງານອາຈານ ຖ່າຍບໍ່ ຖ່າຍຮູບບໍ່ ເນາະ ສັງກັດຢູ່ບ້ານອຸດົມວິໄລ ແນ່ ຈັ່ງໃດກໍໄດ້ມີເວລາເນາະ ເນາະ ຫຼືວ່າ ເຈົ້າສາວເຈົ້າບ່າວເພິ່ນ ໄດ້ມາຮັບໃຊ້ທາງພີ່ນ້ອງບ້ານໂຄກໃຫຍ່ເນາະ ຜູ້ບ່າວກໍໄດ້ມາເທື່ອດຽວນີ້ແຫຼະ. ຫຍັງອີກວະນີ້? ເຂົາມານັ່ງທາງນີ້. ໂອ້ຍ ທັງເຈ້ ນັ່ງທາງນີ້ ຜູ້ບ່າວກໍມີແຕ່ຜູ້ຫຼໍ່ໆ ນັ່ງໃກ້ເຢັນ ທັງຜູ້ສາວຜູ້ສາວກໍມີແຕ່ຜູ້ງາມໆ ພີ່ນ້ອງເອີຍ ມື້ນີ້ ມີແຕ່ຜູ້ຟັງສື່ເຮົາ ພີ່ຟັງນ້ອງເຮົາໄດ້ເບິ່ງໄດ້ຕາແລກກັນນະພີ່ນ້ອງນະ ຈັ່ງໃດມັນຊິມ່ວນ ຈັ່ງໃດມັນຊິມ່ວນ ກໍຝາກພີ່ ເອົາເບຍລົງ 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 ເອົາເບຍລົງ. ເອົາ ພວກນັ້ນຄືບໍ່ມານັ່ງຫັ້ນ? ຕາແຂກທຸກຄົນໃນໂຕະໃນຕັ່ງເຮົາແລ້ວກໍກັນ ສອງຄົນຫາທີ່ຊ້ອນ. ລອງສົດບໍ່ ຫຼືເປີດ? ໂອ້ ໃນບັນຍາກາດ ໂອ້ ໂລ່ງຄັກເລີຍເນາະ ບັນຍາກາດໂລ່ງຄັກອີ່ຫຼີ. ເປັນຮ້ອງເພງເນາະ. ລອງສົດບໍ່ເປັນຫຍັງ. ມັນແບບໃກ້ຄຽງ ມັນກະນັ້ນແຫຼະ. ວົນ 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 ທຳໄມ ໃຫ້ດູ ອັນນີ້ກໍຈັບຢູ່ຊ່າງ ໄດ້ຖ່າຍກັບເຈົ້າສາວແລ້ວ. ໄປ ໃຫ້ລາວມາຢືນ. ເນາະ ຍັງລູກລາວບໍ່? ລູກໄປນະ ລາວຍັງບໍ່ໄດ້ມີລູກບໍ່? ໄປ ອໍ ໝູ່ເຢັນ ໝູ່ເຢັນ. ຮອດທ້ອງກໍວ່າໄປກິນເຫຼົ້າຈອກໜຶ່ງ. ແສບທ້ອງ. ມັນກໍເລີຍກວ້າງເນາະ ມັນເຢັນດີເນາະ ເຢັນກວ້າງເນາະ. ມີເຂົ້າປຸ້ນແຕ່ວ່າໄມ່ມີນ້ຳ ມີເຂົ້າປຸ້ນແຕ່ບໍ່ມີນ້ຳ. ເອີຍ ມື້ນີ້ນັ່ງກັບໄທເຊໂນ ມື້ນີ້ນັ່ງກັບໄທເຊໂນ ຄູ່ເພິ່ນໄດ້ ຜົວເມຍເພິ່ນ. ໂອ້ຍ ໂອ້ ທາງອັນ ໄປ ຍັງງົງຢູ່ບໍ່? ຄົນເສີບຍັງງົງ ຄົນເສີບກໍງົງເດ້ດຽວນີ້ນະ. ມາບໍ່ໄດ້ເລີຍ. ເກົ້າອີ້ມັນຕັນ. ບໍ່ ເພິ່ນຕ້ອງເຮັດລັອກ ເປັນລັອກເນາະ ເຮັດຫ່າງໆໄວ້ເນາະ. ວ່າແລ້ວເຕັ້ນລາວກໍສ່ຳ ບໍ່ໄດ້ຖືກ ບໍ່ໄດ້ຖືກເລີຍ. ມັນໄກບໍ່? ບໍ່ໄດ້ ມັນໄກເນາະ. ຄົນເສີບບໍ່ຮອດຕິເຮີ້ຍ ຄົນເສີບບໍ່ຮອດ. ໂອ້ ເນາະ ພໍ່ແມ່ພີ່ນ້ອງ ບັດເຊີນງານແລກທີ່ມາ ສອງງານບໍ່ໄດ້ໄປ ຝາກໄປເດ້. ຫັນມາດູທາງຫຼັງນະ ເບິ່ງທາງໜ້າ. ຮະ? ແລ້ວປົກກະຕິເພິ່ນກໍຕ້ອງເອົາມາໃຫ້ເຮົາເລີຍ ວ່າເພິ່ນຕ້ອງກວບໄວ້ເນາະ ກວບໄວ້ເດ້ ແກ້ວເບຍເພິ່ນຍັງກວບໄວ້ ແລ້ວແກ້ວໂຕອື່ນເພິ່ນກໍຍັງກວບໄວ້. ໃຄແຕ່ອາກາດເຢັນເນາະ ພີ່ນ້ອງ ບໍ່ຮ້ອນ. ນຶກວ່າຊິເຂົ້າມາບໍ່ໄດ້ນະ. ມີຍຳເນາະ ມີຍຳ ມີ ຄົນລະຈານເດ້ ຄົນລະຈານເດ້ ເອົາອີກຈານໜຶ່ງເລີຍ ຄົນລະຈານໄດ້ຊິ. ໂຕະເຮົາຍັງບໍ່ເຕັມ ແນມດູຍຳ ອັນນີ້ຈະອອກມາແລ້ວ ຮະ ອັນລົງລຸ່ມເລີຍ. ຕອນນີ້ສາວບຸນ ສາວບຸນເປີດລາບຕອນນີ້. ມີລາບ ມີນັ້ນເນາະ. ແກະເບິ່ງດູຍຳນະ ເດ້ ເພິ່ນເອົາມາໃຫ້ແລ້ວເດ້ ມັນນ້ອຍໂພດເພິ່ນວ່າ. ໄອ້ ມັນຊິຫຼາຍໂພດຕິ ບໍ່ໄດ້ຫຼາຍເດີ. ວ່າເອົາຈອກໜຶ່ງນີ້ ມັນມີຢ່າງຄາດຽວນີ້ພີ່ນ້ອງເດ້. ເອົາ ແຕ່ວ່າທາງອາຈານດົນຕີເຮົາມື້ນີ້ກໍບໍ່ມີຫຍັງຫຼາຍພີ່ນ້ອງ ມີແຕ່ຄຳອວຍພອນອວຍໄຊໃຫ້ທັງເຈົ້າບ່າວເຈົ້າສາວເນາະ ໃຫ້ຖືຍອດທອງເກົ້າໂມງຍອດເຂດເດີພີ່ນ້ອງເດີ. ໃຫ້ຮັກແພງກັນ ໃຫ້ຍືນຍາວນານພີ່ນ້ອງ ຊື້ໄດ້ຂາຍໝານ ນອນຫຼັບໃຫ້ໄດ້ເງິນໝື່ນເນາະ ຕື່ນໃຫ້ໄດ້ເງິນແສນ ແບບເງິນມາໃຫ້ໄດ້ແກ້ວມະນີໂຊກໂພກ ຢ່າໃຫ້ມານຢ່າຮ້າຍເດີພີ່ນ້ອງເດີ ລ່ຳລວຍ ລ່ຳລວຍ ທັງເຈົ້າບ່າວເຈົ້າສາວ ທັງແຂກທຸກໂຕະທຸກທ່ານເຮົາກັນແລ້ວກັນພີ່ນ້ອງເນາະ. ຈັ່ງໃດເຮົາຊິປ່ອຍເພງເປັນໄລຍະໄລຍະໃຫ້ເນາະ ໃຫ້ຮັບປະທານອາຫານເປັນການສາກ່ອນ. ຫຼັງຈາກອີ່ມໜຳສຳລານແລ້ວ ທາງເຈົ້າພາບເຮົາຂໍຮຽນເຊີນເດີ ມາມ່ວນຊື່ນສະໜຸກສະໜານນຳກັນເນາະ. ກິນແລ້ວບໍ່ຍຳນະ? ຕົວຂອງກິນບໍ່ຖືກປາກ ຂອງຝາກບໍ່ຖືກໃຈ ກໍຂໍໂທດຂໍອະໄພ. ຍຳເຫັດຫູໜູໃສ່ໜັງໝູ ເອີຍ ໜັງງົວ ຖ້າວ່າຂອງກິນມັນເຫຼືອ ສະແດງວ່າ ໜັງງົວ ເປັນໜັງໝູ ຖ້າຂອງກິນມັນໝົດ ສະແດງວ່າເພິ່ນເຮັດແຊບແນ່ ຂອງຊິແຊບ ຂອງຊິນົວ ຕົງກັບເອື້ອຍລ້ຽງເຮົາມື້ນີ້. ອັນນັ້ນກໍຂອບໃຈທາງເອື້ອຍລ້ຽງ ຂອບໃຈເອື້ອຍລ້ຽງ ເນາະ ພະແນກແມ່ຄົວ ເວົ້າໄດ້ແມ່ ຂອບໃຈເອື້ອຍລ້ຽງ ເວົ້າເປັນວ່າຂອບໃຈເອື້ອຍລ້ຽງ. ໂອ້ຍ ແຊບຫຼາຍມື້ນີ້ ເວົ້າບໍ່ໄດ້ ເວົ້າບໍ່ໄດ້. ພິເສດ ພິເສດແນ່ ແຕ່ຂ້ອຍຍັງບໍ່ຈຳເດ້ ເຮົາມື້ນີ້ ມີຄວາມອົບອຸ່ນຫຼາຍພີ່ນ້ອງ. ໂອ້ ເພິ່ນກໍຍັງບໍ່ໄດ້ ຍັງບໍ່ໄດ້ຟ້ອນ ຍັງບໍ່ໄດ້ເຕັ້ນລຳກັນເນາະ ເພາະວ່າເພິ່ນຍັງຮັບແຂກຢູ່ ພໍ່ແມ່ພີ່ນ້ອງເອີຍ. ເພິ່ນໄດ້ໄຖ່ຄ້ຳໄຖ່ຄູນ ໄຖ່ຮັ່ງໄຖ່ມີ ກໍນຳເພິ່ນນີ້ແຫຼະ ມື້ນີ້ດີອົກດີໃຈແທນເພິ່ນເດີ ເພິ່ນໄດ້ໄຖ່ ຄືເນາະ ພິເສດກັນສຳລັບເຈົ້າບ່າວເຈົ້າສາວມື້ນີ້. ໂອ້ຍ ເຈົ້າສາວ ອ້າຍບໍ່ ຫຼືພໍ່ລາວ? ງາມພີ່ນ້ອງເອີຍ ຄືຢູ່ ທັງເຈົ້າບ່າວກໍຫຼໍ່ ຫຼໍ່ພີ່ນ້ອງເອີຍ ຫຼໍ່ເປັນພິເສດສຳລັບງານມື້ນີ້. ຈັ່ງໃດກໍຢາກພີ່ນ້ອງ ຂອງຜູ້ຍິງນະຫວາ? ເອົາ ອາຈານດົນຕີເຮົາ ຜູ້ຍິງຫຼືຜູ້ຊາຍ? ມອບເພງສູ່ພີ່ນ້ອງເຮົາໄດ້ຕິດຕາມ ເພິ່ນຮັບປະທານອາຫານ ລ້ຽງກັນໄປເລື້ອຍໆ ກັນໄປເລື້ອຍໆ ແຈກກັນໄປນຳເດີພີ່ນ້ອງເດີ. ນ້ຳສີທອງ ຟອງສີຂາວ ເບຍລາວ ເບຍຄົນຈິງໃຈ ເພິ່ນວ່າ ກິນຄົນໃດກໍມ່ວນພີ່ນ້ອງເອີຍ. ຄັນກິນໜ້ອຍແລ້ວມັນຈະເຈັບຫົວ ກິນພໍດີພໍດີແລ້ວມັນຈະລົງຂາລົງມ່ວນເລີຍພີ່ນ້ອງ. ຂອງຫວານແລະຂອງຄາວ. ພໍແລ້ວ ດຽວຊິເປັນຫວັດ. ຢູ່ພຸ້ນກໍມີໄດ້ເຮືອນຄົນນະ. ບໍ່ ແຖວຫຼັງບໍ່ໄດ້ກັນນະ. ບໍ່ ດຽວຊິເປັນໄຂ້ອັນນະ ກິນໝາກໂມ ທາງພຸ້ນນະ. ມັນຍາກແບບຜູ້ດີເຂົາເລືອກເອົາມາປີເລີຍ. ອໍ ເອົາປີແລ້ວປີ. ໂອ້ ໜາວຈັງເລີຍນະ. ກຳລັງຈະກິນເດີເນາະ ພໍ່ແມ່ພີ່ນ້ອງ ຖ້ວຍດຽວແລ້ວ. ເນາະ ສະປ້າລຸງເອີຍ ຄລິບນີ້ເຮົາກໍຊິຂໍຕົວໄປແລ້ວພີ່ນ້ອງ. ຄລິບນີ້ກໍຝາກພໍ່ແມ່ພີ່ນ້ອງກົດໄລ ກົດແຊ ກົດຕິດຕາມໃຫ້ສາວທອງຄືເກົ່າເດີເນາະ. ໄປແລ້ວ ສະບາຍດີ ແລະ ສະຫວັດດີເບິດສູ່ຜູ້ສູ່ຄົນເດີເນາະ ທີ່ເຂົ້າມາຮັບຊົມ.